ଦେଖିଛେଁ ରାଧା ଚେହେରା। ରାଧା ତ୍ରିଶୂଳ ଧରି ଦେଖିଦେଲା ବେଲୁ, ଆଖି ନେଇ ନ ଝୁମୁରା ଗୋ ଦୂତିକା, ଆଖି ନେଇ ନ ଝୁମୁରା। ହଏ ରେ ବାବୁ, ଯେନ୍ ଦେଖିଦେଲି, ମୋର୍ ମନଟା ଠିକ୍ ନାଇଁ ରେ ବାବୁ। ଝୁମୁରା ବି ନାଇଁ ଲାଗବା। ବିଲକୁଲ ନାଇଁ। ମାରିଦେଲା ରେ ବୁଆ। ମୁଇଁ ଖାଇବାର ନାଇଁ, ପିଇବାର ନାଇଁ। ହେଁ? ମୁଇଁ କେସେଟ୍ ବନେଇ ଟେନସନ୍ ଫ୍ରି। ହଏ, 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 ହଏ। ତୋର୍ ବେମାର ବି ଲାଗିଗଲା, ତୋତେ ଟେନସନ୍ ଫ୍ରି। ହଁ ସଖା। ବେମାରକେ ନାଇଁ ପାରି ହେ ପିଲା। ଠିକ୍ କହୁଛ। ସବୁକେ ପାରବୁ, ଲୁକେଇ ପାରବୁ। ବେମାର ହେଲା ବେଲେ ନାଇଁ ମୁଇଁ ଖାବୁ। ନାଇଁ ପାରୁ ଲୁକେଇ ରେ ବାବୁ। ଓଏ! ଆପେ ଆପେ ଧରା ପଡ଼ି ଯାସି। ଆଗୋ ଯମୁନା କୂଳରେ କଦମ ମୂଳରେ ଦେଖିଛେ ରାଧା ଚେହେରା ଗୋ ଦୂତିକା, ଦେଖିଛେ ରାଧା ଚେହେରା। ଦେଖିଦେଲା ବେଲୁ ରାତି ସୁଲଘଡ଼ି, ନାଇଁ ଲୋ ଆଖି ଝୁମୁରା ଗୋ ଦୂତିକା, ନାଇଁ ଲୋ ଆଖି ଝୁମୁରା। ଏ ଯମୁନା କୂଳରେ କଦମ ମୂଳରେ ଦେଖିଛେ ରାଧା ଚେହେରା ଗୋ ଦୂତିକା, ଦେଖିଛେ ରାଧା ଚେହେରା। ଦେଖିଦେଲା ବେଲୁ ରାତି ସୁଲଘଡ଼ି, ନାଇଁ ଲୋ ଆଖି ଝୁମୁରା ଗୋ ଦୂତିକା, ନାଇଁ ଲୋ ଆଖି ଝୁମୁରା। ତୁଇ ଯେନେ ଥିଲେ ଦୁତିଆ ଗୋ, ମୋର୍ ମନା ମାନି ପଡ଼ିଆ ଗୋ। ତୁଇ ଯେନେ ଥିଲେ ଦୁତିଆ ଗୋ, ମୋର୍ ଡାକ୍ ଶୁନି କରିଆ ଗୋ। ମୋର୍ କଥା ଟିକେ ତୁଇ ମାନବୁ, ମାନବୁ, ମାନବୁ। ଏ ଦୁତିଆ ଗୋ, ଏ ସୁନା ଗୋ, ଆଗୋ, ଆଗୋ, ମୋ ରାଧା ମାଇକେ ଆନିଦେ। ଏ ଦୁତିଆ ଗୋ, ଏ ରାନିଆ ଗୋ, ଏ ସୁନା ଗୋ, ଆଗୋ, ଆଗୋ, ମୋ ରାଧା ମାଇକେ ଆନିଦେ। ସତେ କେଁ, ସତେ କେଁ? ବଙ୍ଗଳା ଭାଟି। ହଁ, ହଁ, ହଁ। ଘର ଘର ରତ୍ନ କାଠି। ହଏ, ହଏ, ମୁଇଁ ତାକୁ କହୁଛି। ହରି ପାରି ହରିଯାତ୍ରା। ହଁ, ହଁ, ହଁ। ହେରା ପରେ ଘରି କରି ନିତ। ହଏ ଗୋ। ହରିଯାତ୍ରା। ଓ, ହରିଯାତ୍ରା। ତେରେ ମୋରା ବରଖାନି। ହଁ, ହଁ, ହଁ। ଏ ତେରେ ମୋରା ବରଖାନି। ହଏ, ହଏ। କୋଲା କୋଲା କରି ପାଣି ନିତ। ଲେଞ୍ଜ ବୁଝି ଯାଇ ପାଣି। କେନ୍ ଲେଞ୍ଜରେ ବୁଝି ଯାଇ ପାଣି? ଲେଞ୍ଜ ଫେରି ଗଲା ଲୋ, ବଦଲା ବାବୁ। ହେଟା ତ କେବୁ ଛିଡ଼ି ଯାଇଛେ ଗୋ। ହଁ? କେବୁ ଛିଡ଼ି ଗଲା। ଭଗବାନକେ ପରଖା କର। ହଁ? ଏ ନନୀ ଚମ୍ପତି। ହଁ, ହଁ, ହଁ। ସପନ ଭେଲି ମୋର ନାତି। ହଁ, ହଁ, ଦେଖିବି ନାଇଁ। ସପନ ଭେଲି ମୋର ନାତି। ହଁ, ହଁ, ହଁ। ଦେଖୁପା। ହଁ, ହଁ, ହଁ। ଏ, ଦେଖୁପା। ହଁ, ହଁ। କୋଲା କୋଲା କରି ମାରିବନି ଲୋ। ହିଟି ଗଲା ତୋର ବଡ଼ ଫୁପା। ତ ହିଟାରେ ମାମୁ। ତୋର ବଡ଼ ଫୁପା। ହଁ ଗୋ। ଜାନି ନା ମୁଇଁ ଚିହ୍ନି ନ। ଜାନୁ ଥା, ଚିହ୍ନୁ ଥା। ଜାନି ନା ମୁଇଁ ଚିହ୍ନି ନ। ଜାନି ଥା, ଚିହ୍ନି ଥା। ସୁନ୍ଦର କରି ବସେତା। ଓ, ଓ। ମୁଇଁ ତ ହେନ୍ତା ହେସି ଗୋ ମାମୁ କାଟା। ଭୁସପୁରି ଦିନ ପୁରା ପିଛା ଛେତ୍ କାଟା। ସତେ କା ମାମୁ? ଇ ଛେତ୍ କାଟା ବେଲେ କାଣା ଗୋ? ଛେତ୍ କାଟା କାଣା ଯେ ଜାନି ନାଇଁ ପାରଲୁ? ଏ, ତଥାପି ଯାଅ ଛାତା। ପୁଅମାନଙ୍କର ଲାଗି। ଇମାନଙ୍କର ଲାଗି? ସତେ କା ମାମୁ? ତଥାପି ଯାଅ ଛାତା। ହଁ, ହଁ। ବେଲନ ପିଠା। ହଁ ଗୋ। ପତର ଛପା। ସତେ କା ମାମୁ? ଆମର ଅମରରେ ମିଲୁଥିଲା। ହଁ, ହଁ। ତମର ଅମରରେ ସେନ୍ ଦେଖା ନାଇଁ ନ। ସତେ ଗୋ। ଥାଲେ ଗୁଟେ ଖୁସା ଖାଇଲୁ। ବେଜତି ଖୋଜୁଲୁ ନ। ସତେ କା ମାମୁ? ଖାଲି ପାନ୍ ଟିକେ ପିଇ ଦଉଥିଲୁ। ସତେ ଗୋ। ତଥାପି ଖାଉ ଖାତା। ହଁ, ହଁ। ପୁଅମାନଙ୍କର ଲାଗି। ହଁ, ହଁ। ଚକୁଲି ପିଠା ନକୁଲି ଯା। ହଁ, ହଁ, ହଁ। ପୁରା ସବକର ଲାଗି ବେଲା। ସବକର ଲାଗି। ଇଏ ମାଗଲେ ଗୁଟେ ଦେଇ ପାରୁ। ସତେ ଗୋ। ଚ୍ୟାଲେଞ୍ଜ ପିଠା ଫାଲେ ଦେଲୁ। ହଏ ଗୋ। ଦୁନିଆ ସରିଯିବା। ସତେ କେଁ? ଅର୍ସା ପିଠା ସରସାଟା। ହଁ, ହଁ। ଏ ମାରି। ଅର୍ସା ପିଠା ସରସାଟା। ହଏ, ହଏ। ବହ ବୁଆସେନ ଲାଗି। ସତେ ଗୋ ମାମୁ। ଏ ନୂଆ ନୂଆ ବୁଆସେନ ଯାଇଛୁ। ହଏ, ହଏ। ଅର୍ସା ପାଗ ହେଇଛେ। ସତେ ଗୋ। ଦେଖିକିରି ତୋର ମନ ଟକ୍ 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 କରବା। ସତେ କେଁ ମାମୁ? ଏ କାଁ କରବୁ? ନୂଆ ନୂଆ ହେଇ ବୁଆସେନ ଯାଇଛୁ। ହଁ ଗୋ। ଦେଖିକି ଟକ୍ ଟକ୍ କାଁ କରବୁ? କାଁ କରବୁ ଗୋ? ଲାଜେ ଲାଜେ ହେଇକିରି ତୋର ମୁହଁକୁ ଦେଖିବା ଝାପି ହେଇଛୁ। ସତେ କାଁ ମାମୁ? ନାହେଲେ ମନ ଥିଲେ ଖାଇ ଦେଖୁ। ସତେ କାଁ? ଅର୍ସା ପିଠା ସରସାଟା। ହଁ, ହଁ, ହଁ। ବହ ବୁଆସେନ ଲାଗି ବେଲା। ସତେ ଗୋ। ଏ! ଜାନା ପଙ୍କିଟା। ହଁ, ହଁ, ହଁ। ତୋର ହେନେ ଦିଆ, ଏନେ ଖା। କେନା ଗୋ? ଏଟା ଗୋ। କେନ୍ତା ଗୋ? ସରମ ନାଇଁ ତୋତେ। ଏ ଜାନା ରାମପୁର। ହଁ, ହଁ। ଖାରଖାରି ରାମପୁର। ସତେ, ସତେ। ଜାନା ବାଗିଆ। ହଁ, ହଁ, ହଁ। ବେଲଥନ ଥନ ବନି ନୁନି ତ, ଇ ଚାର ଦିଆ। ବେଲଥା ତ ମାନେ ତୁମି କେତେ ଲେସନ ଦେମି ଗୋ? ଗଲା ବେଲେ ଟିକେ ହେନ୍ତା ମେଳା କରବେ। କେ ହାଣା ରେ ଗୋ? ସତେ ଗୋ। କାଠି, କାଠି, କାଠି। ତୁଇ ପହଲା କମାନି କର। ହଁ ଗୋ, ପହଲା କମାନି କରମି। ପହଲା କମାନି ବେଲେ। ହଁ ଗୋ। ତୋର ଖାତା ଖୋଲ। ଖାତା ଖୋଲମି। ଆର୍ ଡିପୋଜିଟ୍ ମାର। ଡିପୋଜିଟ୍ ରେ ମାରମି। ଖାତା ଖୋଲ। ଖାତା ଖୋଲମି କେନ୍ତା କରି ଗୋ? ଆର୍ ଡିପୋଜିଟ୍ ମାର। ହଁ ଗୋ। ଆ ଦେଖ ତ। ଆଗୋ। କାଁ ହେଲା ଗୋ? ଇଟା ରାତେ ଦେ। ସତେ କାଁ? ଖାତା ଖୋଲ। ସତେ ଗୋ। ଡିପୋଜିଟ୍ ମାର। ହଁ, ହଁ। ହେଲେ କାଁ କରବୁ? ଏଟିଏମ୍ କାର୍ଡ କରବୁ। ଏଟିଏମ୍ କାର୍ଡ କରମି? ହଏ, ହଏ, ହଏ। କେନେ ପଳେଇ ଗଲୁ? ହଏ ଗୋ ମାମୁ। ବିପଦ ଆପଦ ପଡ଼ିଗଲା। ହଏ, ହଏ। ଏଟିଏମ୍ କେ କହିଥିବୁ। ସତେ ଗୋ। ତୋର ପାସୱାର୍ଡ କେ ଟିକେ ସୋର ରଖିଥିବୁ। ସତେ ଗୋ ମାମୁ। ନମ୍ବର ଟେ କହ। ପହଲା କମାନି। ରଖିଦେ ତ। I love you. I am Lakshmimati ଉଦ୍ଗାତେ କହ। 6 ତାରିଖ, 15 ତାରିଖ ହେଇଗଲା, ମାମୁ କରୁଛେ। ଆଚ୍ଛା, 5ରୁ 27 ତାରିଖ ତକ ଅଛେ। ତୋର ଜୀବନ ଯିବା, ଯିବା, ଲାଷ୍ଟରେ ମୋର ଜୀବନ ଯାଇ ସକାଳ। ସତେ ତ ମାମୁ। ବସି ବସି ଗଲେ ଆଉ କାଁ କରିବୁ? ଜୀବନ ନାଇଁ ଗଲା କାଁ? ହଏ, ହଏ। ଖାତନ୍ତି। ହଁ, ହଁ। ହଜରି ଆଖି। ହଁ, ହଁ। ହଲେଇ ଚାଲୁଛୁ। ହଁ, ହଁ। କାଲାମି ନାଇଁ। ଯାତୁର କେ ଛାଡ଼ି ଦେଇକରି। ହଁ, ହଁ। ଏ ମାରି। କାଁ ହେଲା ଗୋ? ତୁଇ ଖାଉଛୁ କେତେ ଖଟା। ହେଟା ତ ମୋର ବୟସ ଆଗ ମୋର କେତେ ଖଟା। ଝୁମରା ବାଲା କେନ୍ତା କରବୁ ତମ? ତୁଇ ମତେ ମାରୁଛୁ ଭାଇ। ହଁ, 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 ହଁ। କେବଳ କେତେ ଫରକ ସିନା। ତ ହେଟା ଛୋଟ ଥିଲି ଗୋ। ଏ! କେତେ ତ ଧରୁ ଭାଇ। ମର ମର ଥିଲି ମାମୁ। ଏତେ ମର ମରି ଥିଲା ତାର। କାଁ କରବୁ ମାମୁ? ଏ ଭୁଲେଇ। ହଁ, ହଁ। ମୁଁ ଭୁଲେଇ। ହଁ। ଓ ମାରୁଛୁ ଭାଇ। ହଁ, ହଁ। କେବଳ କେତେ ଫରକ ସିନା। ହଁ, ହଁ। କେଜି ତ ଧରୁ ଭାଇ। ସତେ କେଁ? ସତେ ପୁଞ୍ଜିର ଶାଢ଼ୀ। ବଡ଼ ହେଲେ ଗୋ ମାମୁ। ଯେନ୍ ଦିନ ବୁଆସାନ ଗଲୁ ହେନିକେ। ହଏ ଗୋ। କଥା ନସିଗଲା। ସତେ କେଁ ମାମୁ? ଏ ଭକ୍ତିର ଶାଢ଼ୀ। ହଁ, ହଁ। ରସି ପାପ କାଦକେ। ହଁ, ହଁ, ହଁ। ତୋର ମୁହଁ କେ ଯାଉଛୁ ଗାଳି। କେନ୍ତା କରବୁ ଗୋ ମାମୁ? କେନ୍ତା କରୁଛେ ଭାଇ? ଆସ ମାମୁ। ଏ ରସ। ହଁ? ହଏ ଗୋ ରସ। ହଁ? ଖିଆଲେ କହେଲେ। ହଁ, ହଁ। ମୁଁ ଫୁଲାସ। ଫୁଲାମି ନାଇଁ। ବଲିଆ ମାଛର କାତି। ହଁ, ହଁ, ହଁ। ତୁମର ଆଡ଼େ କେନ୍ତା କେନ୍ତା? ଆମର ଆଡ଼େ ତ ମନେ ମନେ ଗୋ ମାମୁ। ତମକୁ ଦେଖି। ହଁ ଗୋ। I M ଲକ୍ଷ୍ମୀ ଧରିଆ ଢକଲାନ ଛାତି। ଥୁକି ପକା ଗୋ ମାମୁ, ଥୁକି ପକା। କେନ୍ତା? ହଲା ଶୁନ୍, ହଲା ଶୁନ୍, ଘରକୁ ଗଲା, ହେନେ ଖୁସି ଦେଲେ। ତାର କୁହଲାକେ ବାବା, ମୁକେଗିରି ବାହାରି। ସତେ ଗୋ। ହଏ। ଆଗୋ ମାମୁ। ସେ ବଲଟା ବେଲେ କାଣା ଜାନଲୁ? କାଣା ଗୋ? ହଏ। କେତେ ମାନୁଛୁ ଗୋ ମାମୁ? ହେ, ଜୁଡ଼ା ହିସାବେ ନାଇଁ ଆନି ଯେ ହେତେ ଲାଗି ହେତା। ସତେ ଗୋ। ହେ! ଆଗୋ ମାମୁ। ଓ! ଆରେ କାଜୁ ଦୁରା ବେଲ ପତ୍ର ଦୁବ, ଧର୍ମୀ ଆସିছে ମା, ଦୁଆରେ ବସି ଚାଲବେ। ସେ ମା ମରିଗଲେ କେନ୍ ରାଜ ନାଇଁ ଶୁନବାର ବୋଲୁଛେ। ଦୁଃଖ ମନା ହଉଛନ୍, ଦୁଃଖ ମନା ହଉଛନ୍। ସତେ ଗୋ। ହଏ, ହଏ। ଦୁଃଖୀଟା କାଁ ହେଲା?